ກາບສະບາຍດີຕອນບ່າຍຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງຈ້າ. ວ່າງແລ້ວຈ້າ ວ່າງຈາກຂາຍກ໋ວຍຕຽວພີ່ນ້ອງເອີຍ. ເຂົ້າມາໃນເຮືອນແລ້ວຊິອາບນ້ຳແລ້ວບາດນີ້ພີ່ນ້ອງ. ຮ້ອນອ້າວ ມື້ນີ້ຮ້ອນອ້າວ. ຊິອາບນ້ຳເນາະ ບໍ່ໄດ້ທັກທາຍກັນຕັ້ງແຕ່ເຊົ້າມາເລີຍ ຂາຍກ໋ວຍຕຽວພີ່ນ້ອງ. ກະກ່ອນຊິອາບນ້ຳສະຜົມກະຈະມາທັກທາຍພີ່ທັກທາຍນ້ອງເນາະພີ່ນ້ອງ ພໍຫາຍຄິດຮອດເນາະ. ໂອ້ ໜ້າເຫຼື້ອມມາກໆ ປະບົວ ລວກກ໋ວຍຕຽວ ຮ້ອນອ້າວມື້ນີ້ເນາະ ຮ້ອນອ້າວ ຮ້ອນອ້າວ. ພໍດີເລີຍລະນີ້ ກະຈຸກຜົມໄວ້ຢູ່ສອງສາມມື້ແລ້ວນີ້ ຊິສະຜົມມື້ນີ້ ອາບນ້ຳສະຜົມເນາະ. ກະມີ FC ທ່ານໜຶ່ງ ຫຼືວ່າພີ່ນ້ອງທ່ານໜຶ່ງຫັ້ນແຫຼະພີ່ນ້ອງ ເພິ່ນບອກວ່າ ປ້າບົວ ຖ່າຍໃນ ຣີວິວໃນບ້ານໃຫ້ດູໜ່ອຍ ເພິ່ນວ່າພີ່ນ້ອງ. ກະຖືໂອກາດເລີຍເດີພີ່ນ້ອງເດີ ຖືໂອກາດເຂົ້າມາຖ່າຍໃນເຮືອນໃນຊານໃຫ້ພີ່ໃຫ້ນ້ອງໄດ້ເບິ່ງເລີຍເດີ ເພາະວ່າປ້າບົວກະຄ່ອນຂ້າງຊິຖ່າຍຕັ້ງແຕ່ຢູ່ໃນໜ້າຮ້ານເນາະ ບໍ່ໄດ້ເຂົ້າມາໃນ ກະມັນ ສ່ວນຫຼາຍມັນກະໃຊ້ຊີວິດຢູ່ໜ້າຮ້ານຫຼາຍກວ່າຢູ່ໃນເຮືອນ ກະຊິມີແຕ່ເວລານອນເທົ່ານັ້ນແຫຼະ ເຂົ້າມານະ ເວລານອນ ອາບນ້ຳ ນອນ ຕື່ນມາກໍອອກໄປຢູ່ຂ້າງໜ້າ ແນວນີ້ເດ້ພີ່ນ້ອງ. ກະຊິຈັ່ງໃດນະ ກະຊິຄ່ອນຂ້າງບໍ່ລຽບຮ້ອຍປານໃດແຫຼະພີ່ນ້ອງ ເພາະວ່າປ້າບົວໃຊ້ຊີວິດຢູ່ຂ້າງນອກຫຼາຍກວ່າຢູ່ຂ້າງໃນເຮືອນນີ້. ແຕ່ປ້າບົວຊິບໍ່ມີຕູ້ເສື້ອຜ້າເດີພີ່ນ້ອງ. ປ້າບົວຊິບໍ່ມີຕູ້ເສື້ອຜ້າ ຊິມີປະມານນີ້ ຊັກເສັດກະຊິແຂວນໄວ້ແບບນີ້ເລີຍ. ບາດນັ້ນກ່ອນ ບາດນີ້ກ່ອນ ຊິຊື້ຕູ້ເສື້ອຜ້າກະບໍ່ໄດ້ຊື້ຈັກເທື່ອພີ່ນ້ອງ ກະເລີຍຊິຢູ່ປະມານນີ້ ເຮືອນປ້າບົວ ບ່ອນປ້າບົວຢູ່ ບ່ອນປ້າບົວເຊົ່າເນາະ ກະຊິປະມານນີ້. ຣີວິວກັນໃຫ້ດູເລີຍ ນີ້ ອັນນີ້ເປັນຫ້ອງຄົວ ເປັນຫ້ອງຄົວ ເປັນຫ້ອງນ້ຳ ອັນນີ້ຄືເປັນຫ້ອງນ້ຳ ບ່ອນຊັກຜ້າຊັກຜ່ອນເນາະ. ປ້າບົວກະອາບນ້ຳຫຍັງເສັດກະຊິອອກມານີ້ ບຸງລາວຕາກຜົງຕາກຜ້າ ແລ້ວກະທາແປ້ງແຕ່ງໂຕ ແລ້ວກະອອກໄປຢູ່ໜ້າຮ້ານທັງວັນແນວນີ້ເດ້ພີ່ນ້ອງ. ບໍ່ໄດ້ຄ່ອຍໃຊ້ຊີວິດຢູ່ໃນເຮືອນ 80 ເປີເຊັນຊິຢູ່ຂ້າງນອກ ຢູ່ໜ້າຮ້ານ 20 ເປີເຊັນຊິຢູ່ໃນເຮືອນນະ. ກະເຮືອນກະຄ່ອນຂ້າງຊິບໍ່ຄ່ອຍອັນສະອາດສະອ້ານປານໃດເນາະ. ແຕ່ອັນນີ້ກະຄືເປັນບ່ອນລ້າງຖ້ວຍລ້າງຈານ ແຕ່ປ້າບົວເນາະ ແຕ່ກະບໍ່ໄດ້ໃຊ້ແຫຼະຈ້າພີ່ນ້ອງ ອອກໄປໃຊ້ຢູ່ຂ້າງນອກເລີຍເນາະ. ປະມານນີ້ ປະມານນີ້ ນີ້ຄືບ່ອນປ້າບົວ ເວລາອາບນ້ຳເສັດກະຊິມາຢູ່ນີ້ ແຕ່ງໜ້າແຕ່ງຕາຢູ່ປະມານນີ້ເນາະພີ່ນ້ອງ. ໂຕະເຄື່ອງແປ້ງປ້າບົວກະເນລະມິດຂຶ້ນມາເອງ ໃສ່ໂຕະກິນເຂົ້ານີ້ລະຈະມາໄວ້ມາວາງ ເພາະວ່າປ້າບົວກະບໍ່ໄດ້ຄ່ອຍແຕ່ງໜ້າແຕ່ງຕາປານໃດ ທາແຕ່ແປ້ງຝຸ່ນແລ້ວກະຄືຈົບ ອີ່ຫຍັງປະມານນີ້ນະພີ່ນ້ອງ. ແຕ່ລະມື້ເດີພີ່ນ້ອງ ຢາກເຫັນຂ້າງໃນບ້ານປ້າບົວ ປ້າບົວອັບເດດໃຫ້ເບິ່ງມື້ນີ້ ຖືໂອກາດອັບເດດ ເພາະວ່າວ່າງພໍດີ ວ່າງຊ່ວງ ອັນນີ້ກະຄືໂຕະມັນຮ້າງແລ້ວລະນະພີ່ນ້ອງ ເມື່ອກ່ອນກະໃຊ້ຢູ່ ແຕ່ວ່າຕອນນີ້ບໍ່ໄດ້ໃຊ້ແລ້ວ ມັນຮ້າງ ມັນເພ ມັນພັງແລ້ວ ເປັນໂຕະຫວາຍ ແຕ່ກະເສຍດາຍ ເພິ່ນກະເລີຍບໍ່ທັນໄດ້ຍົກໄປຖິ້ມ ກະຕັ້ງໄວ້ຢູ່ນີ້ ເອົາໄວ້ເວລາບາງເທື່ອປ້າບົວມາເຂົ້າຫ້ອງນົງຫ້ອງນ້ຳຕອນເຊົ້າ ປ້າບົວກະນັ່ງກິນກາແຟບ່ອນນີ້ເນາະ. ກະພໍນັ່ງພະຍຸງ ພະຍຸງໄດ້ຈັກໜ້ອຍຫັ້ນນະພີ່ນ້ອງ. ດຽວເບິ່ງ ເປີດກ້ອງຫຼັງກ່ອນ. ແລ້ວປ້າບົວອາບນ້ຳເສັດ ປ້າບົວກະຊິມາທາປົງທາແປ້ງຢູ່ບ່ອນນີ້ແຫຼະ ຈະມີກະຈົກໃຫຍ່ບານໜຶ່ງຢູ່ນີ້ ປະມານນີ້ພີ່ນ້ອງເອີຍ. ເບິ່ງປ້າບົວອັບເດດ ຣີວິວບ້ານ ເພາະວ່າເພິ່ນຢາກເຫັນເນາະ ເພິ່ນຢາກເຫັນ ກະແມ່ນລະແຫຼະ ຕັ້ງແຕ່ປ້າບົວເປີດຊ່ອງມາ ປ້າບົວກະຢູ່ແຕ່ຂ້າງນອກຫຼາຍກວ່າຢູ່ຂ້າງໃນເນາະ. ບ້ານກະບໍ່ທັນໄດ້ເສັດລຽບຮ້ອຍ ແລ້ວກະບໍ່ແມ່ນບ້ານປ້າບົວພ້ອມພີ່ນ້ອງ ເປັນບ້ານຂອງແມ່ນ້ອງຟ້າ. ປ້າບົວຍັງບໍ່ທັນມີບ້ານເດີພີ່ນ້ອງ ແຕ່ປ້າບົວມາຢູ່ນີ້ແທນແມ່ນ້ອງຟ້າຈ້ະ ກະດູແລຢູ່ນີ້ແທນແມ່ນ້ອງຟ້າເນາະ. ທີ່ຢູ່ນີ້ບໍ່ແມ່ນບ້ານຂອງປ້າບົວນະພີ່ນ້ອງ. ນີ້ ບ່ອນຢູ່ບ່ອນນອນປ້າບົວກະຊິປະມານນີ້ພີ່ນ້ອງນີ້ ເພາະວ່າມັນບໍ່ໄດ້ເປັນຫ້ອງນອນ ມັນເປັນຫ້ອງໂຖງໂລ່ງຢູ່ຂ້າງລ່າງບ້ານນີ້. ປ້າບົວກະຊິໃຊ້ຕຽງໄມ້ເຮັດເອົານີ້ລະ ແລ້ວກະໃຊ້ຟູກໃຊ້ຫຍັງປູນອນເອົາແນວນີ້ແຫຼະພີ່ນ້ອງນີ້ ນອນປະມານນີ້ ປະມານນີ້ ກາງມຸ້ງກະກາງຄາໄວ້ເລີຍ ເພາະວ່າຕື່ນມາກະອອກໄປຢູ່ຂ້າງນອກ ຄ່ຳມາກະເຂົ້າມານອນປະມານນີ້. ນີ້ກະບ່ອນນ້ອງບິກນ້ອງບອຍ ປະມານນີ້ພີ່ນ້ອງ. ເຮືອນຊານກະບໍ່ທັນໄດ້ແລ້ວລຽບຮ້ອຍ. ອັນນີ້ບ່ອນນ້ອງບິກນ້ອງບອຍຈ້ະ ບ່ອນນອນເພິ່ນເນາະ ປະມານນີ້. ກະຊິປະມານນີ້ ຄ່ອນຂ້າງຮົກ ເພາະວ່າຢ່າງປ້າບົວວ່າແຫຼະ ຕື່ນມາປ້າບົວກະອອກໄປໃຊ້ຊີວິດຢູ່ໜ້າຮ້ານຫຼາຍກວ່າຢູ່ໃນຮ້ານນີ້ ແຕ່ລະມື້. ຍາມແລງມາປ້າບົວກະຊິມັກມານັ່ງກິນເຂົ້າຢູ່ບ່ອນນີ້ພີ່ນ້ອງ. ກະຄືເປັນຫຍັງຈັ່ງມານັ່ງແຕ່ບ່ອນເກົ່າເນາະ ບາງຄົນກະອາດຊິສົງໄສ ປິດບັງອີ່ຫຍັງບໍ່ ເປັນຫຍັງຈັ່ງມານັ່ງຢູ່ແຕ່ບ່ອນເກົ່າ. ນີ້ພີ່ນ້ອງ ປ້າບົວຊິ ນີ້ ໃນບ້ານມັນຊິມີຫຼອດໄຟຢູ່ຫຼອດດຽວນະ. ຖ້າໄປນັ່ງບ່ອນອື່ນ ມຸມອື່ນ ມັນກະຊິບໍ່ເຫັນນະເດ້ ມັນຊິມືດພີ່ນ້ອງ. ວ່າເປັນຫຍັງປ້າບົວຈັ່ງມານັ່ງຢູ່ບ່ອນເກົ່າຢູ່ສູ່ເທື່ອ ສູ່ເທື່ອມາກິນເຂົ້າເນາະ ຊິມານັ່ງຢູ່ມຸມນີ້ ເຊິ່ງຫຼອດໄຟ ພີ່ນ້ອງກະຊິໄດ້ເຫັນຮຸ່ງນຳກັນເນາະ. ເພາະວ່າບ່ອນອື່ນຊິບໍ່ມີຫຼອດໄຟຈ້ະ. ນີ້ ປະມານນີ້ ນີ້ ເຂົ້າມາກະຊິມານີ້ ບ່ອນນອນປ້າບົວກະຊິຢູ່ປະມານນີ້ ນີ້ ໃຊ້ຕຽງເຮັດເອງ ໂດຍລຸງພອນເພິ່ນເຮັດເອົາເອງຂຶ້ນມານອນ ແລ້ວກະໃສ່ເສື່ອໃສ່ຟູກປູນອນເນາະ ປະມານນີ້ພີ່ນ້ອງ. ເມື່ອກ່ອນປ້າບົວກະຊິໃຊ້ໂຕະເຄື່ອງແປ້ງຢູ່ນີ້ ແຕ່ເພິ່ນປຸເພິ່ນພັງແລ້ວລະ ແລ້ວມັນກະບໍ່ສະດວກ ກະເລີຍຍ້າຍອອກໄປໃຊ້ຢູ່ຫ້ອງຄົວເນາະພີ່ນ້ອງ. ຫ້ອງຄົວ ປ້າບົວເປີດເຂົ້າມາກະຊິມາເຫັນແບບນີ້ ກະຊິບໍ່ເປັນລະບຽບລຽບຮ້ອຍປານໃດເດີພີ່ນ້ອງ. ເສື້ອຜ້າກະລະຍົງລະຍາງຈັ່ງນີ້ແຫຼະ ນ້ອງບິກເພິ່ນຊັກເນາະ ສ່ວນຫຼາຍຊິເປັນນ້ອງບິກຊັກເສື້ອຜ້ານະ ເພິ່ນຊັກແລ້ວເພິ່ນກະມາແຂວນໆໆໆໄວ້ແບບນີ້ແຫຼະ ກະລະຍຸກລະຍຸຍຕາມພາສານ້ອງບິກນີ້ແຫຼະນະ. ເພາະວ່າເພິ່ນເປັນຄົນຊັກຜ້າຊັກຜ່ອນໃຫ້ປ້າບົວກັບລຸງພອນໃຊ້ເນາະ. ພີ່ນ້ອງ ໂດຍ ປ້າບົວອັບເດດໃຫ້ເບິ່ງແລ້ວເດີ ຣີວິວໃນບ້ານໃຫ້ເບິ່ງທຸກຊອກທຸກມຸມແລ້ວເດີຈ້າ. ປ້າບົວຂໍເບິ່ງແດ່ ຂໍເບິ່ງເຮືອນ ໃນເຮືອນແດ່ເນາະ ກະໃຫ້ເບິ່ງແລ້ວເດີຈ້າເດີ. ກະຊິປະມານນີ້ແຫຼະນີ້ ນີ້ ກະຢ່າງປ້າບົວເວົ້າແຫຼະ ໃຊ້ຊີວິດຢູ່ໜ້າຮ້ານຫຼາຍກວ່າຈະເຂົ້າມາຢູ່ໃນເຮືອນ. ຄ່ຳ ກິນເຂົ້າແລງອີ່ຫຍັງແລ້ວ ແລ້ວກະນອນ ແລ້ວຈັ່ງເຂົ້າມາອາບນ້ຳນອນ ສອງເຖົ້າເນາະ. ນ້ອງບິກກະຄືກັນ ກະຊິແບບມື້ໃດມີວ່າງກະເຂົ້າມາທຳຄວາມສະອາດ ປ້າບົວກະໄດ້ ມື້ໃດບໍ່ວ່າງກະເລີຍຕາມເລີຍ. ດຽວນີ້ແຮ່ງເຮັດສວນພີ່ນ້ອງ ປ້າບົວນະ ວ່າງແດ່ກະຢາກແລ່ນລົງສວນພຸ້ນຫຼາຍກວ່າແລ່ນເຂົ້າເຮືອນນະ. ອີ່ຫຼີ ບໍ່ຄ່ອຍໃສ່ໃຈອັນເຮືອນຊານປານໃດ ມີແຕ່ວ່າງຈາກຮ້ານກ໋ວຍຕຽວກະຢາກລົງໄປພຸ້ນ ໄປຮົ້ວໄປສວນພຸ້ນ. ຫ້ອງນ້ຳປ້າບົວກະຄ່ອນຂ້າງຊິເກົ່າແດ່ລະ ຜຸພັງ ປະມານນີ້. ນ້ອງບິກເພິ່ນກະຊິຊັກຜ້າບ່ອນນີ້ ປ່ອຍນ້ຳລົງຫ້ອງນ້ຳອອກໄປເລີຍ ເສັດແລ້ວເພິ່ນກະຊິມາຕາກ ລະຍົງລະຍາງໄວ້ຢູ່ບ່ອນນີ້ ເພາະວ່າບໍ່ມີຕູ້ເສື້ອຜ້າເນາະພີ່ນ້ອງ. ນ້ອງບອຍເພິ່ນກະເວົ້າຢູ່ ແມ່ຊື້ຕູ້ເສື້ອຜ້າແມ່ມາໃສ່ ມັນຈະບໍ່ມີຝຸ່ນ ແຕ່ວ່າກະບາດນັ້ນບາດນີ້ຢູ່ຫັ້ນແຫຼະ ປ້າບົວກະດຶງໜ້າດຶງຫຼັງເນາະ. ກະເລີຍບໍ່ໄດ້ຊື້ຈັກເທື່ອ ມີແຕ່ບາດນັ້ນກ່ອນ ບາດນີ້ກ່ອນ ມື້ໃດຊະ ອັນທີ່ເປັນສັງກະສີເກົ່າ ສັງກະສີກະສັງກະສີເກົ່າ ແຕ່ເພິ່ນກະບໍ່ໄດ້ຮົ່ວດອກພີ່ນ້ອງ ກະຊິເປັນຮູໆໆໆແບບນີ້ແຫຼະ ຫ້ອງຄົວກະໄດ້ ແຕ່ເວລາຝົນມາກະບໍ່ໄດ້ຮົ່ວດອກ. ນີ້ລະ ບໍ່ຫຼູຫຼາ ບໍ່ເລີດເລີເຟີເຟັກເດີພີ່ນ້ອງເດີ ບ້ານປ້າບົວເດີ ຢູ່ແບບຕາມພາສາປ້າບົວນີ້ແຫຼະ ຕາມພາສາຄົນບໍ່ມີເງິນນີ້ແຫຼະເນາະພີ່ນ້ອງ. ໂດຍ ປ້າບົວອັບເດດໃຫ້ເບິ່ງແລ້ວເດີ ຣີວິວໃຫ້ເບິ່ງແລ້ວເດີ ບ້ານ ຂ້າງໃນບ້ານ ຂອງປ້າບົວ. ຂາກ້ອງໂຕນີ້ກໍເວລາປ້າບົວຖ່າຍຢູ່ໃນຄົວ ຫຼືວ່າຫຍັງກະ ປ້າບົວຊິໃຊ້ໂຕນີ້ເນາະ. ຢູ່ປະມານນີ້ແຫຼະຈ້າ. ອຳລາພາຈາກແລ້ວພີ່ນ້ອງ ພົບພໍ້ປ້າບົວຄລິບໜ້າຈ້າ. ກ່ອນຊິອາບນ້ຳກະນຶກເຖິງຄອມເມັນໜຶ່ງທີ່ເພິ່ນບອກວ່າ ປ້າບົວຣີວິວໃຫ້ເບິ່ງແດ່ເນາະ ຣີວິວໃນບ້ານໃຫ້ເບິ່ງແດ່ ປ້າບົວກໍເລີຍຈັດໃຫ້ຊະເລີຍເນາະ ກ່ອນອາບນ້ຳ ຈັດໃຫ້ຊະເລີຍນະ. ໄປແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ. ອຳລາພາຈາກແລ້ວ ພົບພໍ້ປ້າບົວຄລິບໜ້າ ອາດຊິລົງຮົ້ວລົງສວນຊ່ວງບ່າຍໆ ເພາະວ່ານີ້ ເມື່ອກ່ອນປ້າບົວເຮັດຢູ່ຄົວກິນຕັ້ງແຕ່ບໍ່ໄດ້ເປີດຮ້ານເນາະ ນີ້ ກໍຊິຢູ່ປະມານນີ້ ລ້າງຖ້ວຍລ້າງບ່ວງຢູ່ນີ້. ເຕົາຟືນເຕົາໄຟກໍຊິຢູ່ແບບປະມານນີ້ ນີ້ ເຕົາແກັສ ແຕ່ບໍ່ມີແກັສດອກ ຫໍ່ໄວ້ ບໍ່ໄດ້ໃຊ້ລະ ແກັສເບິດ ບໍ່ໄດ້ເຕີມ ກໍໃສ່ກະທຸງຫໍ່ໄວ້ແບບນີ້ແຫຼະພີ່ນ້ອງ. ອຳລາພາຈາກແລ້ວ ພົບກັນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງ. ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ໄປແລ້ວພີ່ນ້ອງ ໄປແລ້ວ ສະບາຍດີ.